መርሐባ ብኩም፣ ከፎ ህሌኩም ሓይሳም መተቅብላትና። ክማ ልሙድ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ለእግል ዮም ዱሉይ ለህለ አክባር ለቀርእ እግልኩም አሚነ ሀይሌ። ከሰልፍ ኩሉ አርእስ አክባር። ውዛረት ሐርስ ናይ ሰለስ ዮም ተእሂል ሀበት። እስብዳልየት ብርሃን ዓይኒ መርመራታት እግል ደረሰ ወዴት። ዲብ አግራዕ አካል ደረጀት ሰኔት ክም ሀላ ተሀደገ። ነታንያሁ ሸክወት ፈሳድ ትትቀደም እቱ። እት ሶርያ 700 ጅና ክምሰል ቀተለው ተሐበረ። ግብለት ኮርያ ምስል ያባን ለወዴት እትፋቅየት አትራየመተ። ምን አርእስ አክባር፣ አክባር እብ ርሒቡ። ውዛረት ሐርስ እት አግቡይ ከዘኖት ወሕፍዘት አካል እቱ ለረከዘ ተእሂል፣ ምን ዮም 20 እስክ 22 ኖቨምበር እት አስመረ ሀበት። እተ እግል ሰለስ ምዕል ለአተላለ ተእሂል፣ ምን አቅሊም ጋሽ ባርከ፣ ግብለት፣ ምግብ ወዐንሰበ ለከድሞ 74 ምእምረት ዐማር ብቅል ሻረከው። እት መክሰቲ ከሊመት ለአስመዐ እት ውዛረት ሐርስ ሙዲር ዓም ቅስም ሐርስ ኤክስቴንሽን አሰይድ ሕሩይ አስገዶም፣ እት ሐዲስ አግቡይ ከዘኖት እተይ ዓም ተውዴሕ ሐቆ ለሀበ፣ ተእሂል ለነስአው አንፋር ለእሉ ረክበው ዕልም እት መሻቂቶም ወእተ ድዋራት ለልትረከቦ ሐረስቶት እግል ለዐዱ አትፋቀደ። እግለ ተእሂል ሀበ፣ ምን እድንያይ በራምጅ ነብረ እት ምግባይ ወምፍጋር ጸሓይ አፍሪቅያ በዐል መዝ ውሕደት ስታት ወስያሰት ሚስተር አሌክስ ቡዜኜ፣ እግለ ተእሂል ለነስአው እት ባቅዓት ብቅል፣ እተይ ሐዲስ ወብዕድ እተ ለልብል ርእስ ምስል ናይ ዐድና እተ ለልትመጣወር መሓደረት ወአስዐት እንደ አቃደመ፣ ምስለ ተእሂል ነስአው አንፋር ህድግ ወደ። ተእሂል ለነስአው አንፋር ሐቆለ እግል ክልኤ አምዕል እብ ሸርሕ ለተሌት መሓደረት፣ እብ ፍዕል እግል ለርኡ ወፈሀም ዋስዕ እግል ልርከቡ፣ ዮም 22 ኖቨምበር እት መርሐኖ እተ ለልትረከብ ውዛረት ሐርስ እት ምዲርየት ጋላ ነፍሒ ዝያረት ወደው። እት ውዛረት ሐርስ መስኡል ውሕደት ዐማር ዘርእ አሰይድ ተስፋይ ገብረማርያም፣ ምስል ኤሪና እተ ወደያ መቃብለት፣ ለተእሂል ወራታት ሐርስ ምን እስትምብረቱ እስክ ለእተ ብርኩት እተይ እግል አከዶት ለአማማ ክም ዐለ ሐበረ። ለተእሂል ነስአው አንፋር እተ ሀበው ረአይ ለእሉ ረክበው ደርስ አህምየቱ ዛይደት ክምሰልታ እት ሸርሖ፣ እግል ለአምሩ ክምሰል ልጅሁድ ህዬ አፍሀመው። እስብዳልየት ብርሃን ዓይኒ ምስል ሐሽም ምስርይን ወሐካይም እብ መትዓዋን እግል ሐድ 5000 ደራሰ እብ እብትዳእየት መርመራታት መሻክል ርእየት ለዐለ እሎም 2000 ጅና ነዳራት ለሸምል እብልሃ ክዳማት ሕክምና ሀበት። ሜዲካል ዳይሬክተር ብርሃን ዓይኒ ዶክተር ካሕሳይ ፍስሐጽዮን እግል ኤሪና እተ ሀበየ ሐብሬ፣ እተ ዲብ ዮም 22 ኖቨምበር ለአንበተ በርናምጅ ለአተው አጀኒት ምን 6 እስክ 12 ሰነት ክምቱ ዲብ ሸሬሕ እት መዳርሶም እበ ገአ እሎም መርመራታት ለትሌለው ክምሰልቶም ወደሐ። እተ በርናምጅ ለሻረከው ሰብ ምህነት እት ለትፈናተ መዳርስ እብትዳእየት እንደ ጌሰው እግል ደራሰ መርመራታት ክምሰል ወደው ለሐበረ ዶክተር ካሕሳይ፣ ለመሻክል ርእየት ክምሰል ቦም ለትፈረገው 2000 ደራሰ አጀኒት ገብእ ለህለ በርናምጅ ማርዒት ወሕፍዘት እግል ኦሮ ሳምን ክምሰል ለአተላለ ሐበረ። ወድ ምስር ሐኪም ዐብዱረሕማን ሐሰን እብ ተረቱ፣ ለሰርገለ በርናምጅ እት መትባዳል ተጃርብ እብ ቀሎ ቀሎ ለኢልትርኤ ዶር ክምሰል አግዳ ሸርሐ። ሐረስቶት እዳረት ደዋይሕ አግራዕ ምዴርየት ናቅፋ፣ ምን ቀላቅሎታት ለደረ ውሒዝ እት ሐርስ እግል ልትነፍዖ እቡ ሰርጉሉ ለህለው ወራታት አካሎም እት ደረጀት ሰኔት ክምሰል ሀላ ሸርሐው። ህቶም እግል ኤሪና እት ለሀበው ሐብሬ፣ እት ድዋራቶም ዝላም እንደ አደገት ሰበት አንበተት ነሻጣት ሐርስ እዱክ ምንመ ዐለ፣ እበ ድላ ትትቀደሮም ሰበት ሸቀው፣ እት ወርሕ ኦገስት ለካፍየት ዝላም ሰበት ረክበው አዝርእቶም እት ደረጀት ሰኤት ክምሰል ሀለ አፍሀመው። መጦር እሊ ወዱ ነሻጣት ሐርስ እት ሽቅየት መሽከፈ ውሒዝ ወዓግምት ወዘባይር ክምሰል ከድመው ለሐበረው ሐረስቶት፣ እግል እሊ ሽቅል እሊ እብ ጠወሮት ጠለብ ናይለ ባካት እግል ለትምሞ ዝያድ እግል ልሽቀው ዱሉያም ክምሰልቶም አከደው። መስኡል መክተብ ሐርስ እት ምዴርየት ናቅፋ አሰይድ መሐመድ ሳልሕ መሐመድ ዐሊ እብ እንክሩ፣ ሐረስቶት እምበለ ቦምተ ዐባይ ተጅሪበት ምን ምኤምረት ሐርስ እብለ ረክበወ ጎማት ወሐብሬ እንደ ትነፍዐው አካሎም እት ደረጀት ሰኔት እግል ልብጻሕ ክምሰል ቀድረ እንደ ዘክረ፣ ለትመጽእ ሰነት ሰኒ ፋይሕ ነሻጣት ሕፍዘት ማይ ወትርበት እግል ለህለ በርናምጅ ክም ሀለ ተአመረ። ፈርዕ ውዛረት ርዝቅ በሐር እት አቅሊም ዐንሰበ እት ምዴርየት ሐመልማሎ ወዕላ በርዕድ እት ሕፍዘት ዓሳ ለቡ ትጽበጥ ሙነት እቱ ለረከዘ መሓደራት ዋስዕ ነዘመ። እተ ዲብ ካልኣይ ወሳልሳይ ሳምን ናይ ወርሕ ኖቨምበር እት ሙሻ ምዴርየት ሐመልማሎ ወኤደን ምዴርየት ዕላ በርዕድ ለተያበ መሓደራት 460 ደራሳይ ወ120 ምን ስካን ሻረከው እቱ። እግለ ፍዕል ወሸርሕ ለቡ ለተላ መሓደራት ለህበው ሰብ ወራት ምህነት፣ እብ ገበይ ዕልምየት ለተአከደ መናፍዕ ስጋ ዓሰ፣ ሕፍዘት እተይ ዓሰ፣ አስባብ እክ ዓሰ፣ ክምሰልሁመ አዳለዮት ናብረ ዓሰ እብ ዋስዕ ልትሸረሕ እት ሀላ፣ ውዛረት ርዝቅ በሐር ህዬ እግል ክልኢተን ምዴርያት አላት ካፊ ናይ ጀለቦት ዓሰ ትባረዐት። ሙሽተረከት እግል ኤሪና እተ ሀበው ሐብሬ፣ ለእሉ ረክበው ተዕሊም፣ እተ እድዋራቶም ለሀላ ከዛናት ዓሳታት እንደ ጀለበው፣ ጽባጥ ርዝቅ ዓይላቶም እግል ረሸዶት ክምሰል ሰድዮም ሸርሐው። ለተእሂል ሀበው ሰብ ምህነት እብ ተረቶም፣ እት ከዛናት ዕላ በርዕድ ወሐመልማሎ ሰለስ ጅንስ ዓሳ ፈረ ክምሰል ሀላ ዲብ ለሐብሮ፣ ስካን እብ ዓመት ደራሰ ህዬ ፍንቱይ መትናፍዓት ናይለ መሽሩዕ ክምሰልቶም እንደ አመረው፣ ለርኡ ለህለው መትሐሳር ሐመደው። መክተብ ተዕሊም እት ምዴርየት ሽዕብ ዐመልየት ደሪስ ወአድረሶት እግል አደቀቦት መዳርስ ለአሳሱ ናይ መንሀጅ ተእሂል ተሀየበ። ለ36 ሙደርስ ወሙደርሲን ሙደርቢን ለሻረከው እቱ ተእሂል፣ እምበል ፈሀም ወደረጀት በቅዓት እት ወቀሎት ለቡ ዶር፣ በቅዓት ወፍገሪት ደራሰ እት አትሓያስ እብ ቀሎ ቀሎ ለኢልትርኤ ዶር ክምሰል ቡ ትሸርሐ። ደራሳይ ባቅዕ ምን ሙደርስ ፈዳ እብ ክም ፈሬ ለሐበረ መስኡል ፈርዕ ውዛረት ተዕሊም አቅሊም ቅብለት በሐር ቀየሕ ኡስታዝ ረሽድ ዑስማን፣ ለተሀየበ ተእሂል እግል ደራሳይ አሳስ ለወዴ በራምጅ ደሪስ ወአድረሶት እት ጠወሮት ዶር ዐቢ ክምሰል ቡ ዲብ ሸርሕ፣ በራምጅ ተዕሊም እግል ወሰዖት እተ ገብእ ጅህድ መሻረከት ናይ ክሎም መአሰሳት እግል ሊዚድ አትፋቀደ። ሙዲር ምዴርየት ሽዕብ አሰይድ አቡበከር ኢብራሂም እተ አስመዐ ከሊመት፣ ሄራር ተዕሊም እተ ለልትሐዘ ህደፍ እግል ልብጻሕ ልሰርገል ለህለ ጅህድ እግል ልትዐወት ዶር እዳረት ክምሰል ኢትትፈንተ ምኖም አከደ። አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለዲቡ ንትዐደ አክባር ካርጅ ቱ። ወዚር እስራኤል ቤንያሚን ነተንያሁ እብ ጀሪመት አትባዳይ ፈዛድ ወአንቀሶት አማነት ሸክ ትቀደመ ዲቡ። ውቁል ዔቅባይ ቃኑን እስራኤል ማሌ 21 ኖቨምበር ዲበ ለህበዩ ሸርሕ፣ ለሸከ እብ ዛህር ክምሰል ተአሰሰ እት እሙር ህላ። እግለ ቅድምት እቱ ለህሌት ሸክወት ክም ኢወደዩ እብ ዋጅብ ወእብ እትጃህ ቃኑን ሑር ክምሰልቱ እግል ለአክድ ክምሰልቱ ለሐበረ ወዚር ናታንያሁ፣ ምን ሰልጠት እግል ልትነወክ ለገብእ ፍተን ክምሰልቱ ሐበረ። እብ አሳስ ለተሄበ ሸሬሕ፣ እተ ዲብ ሰልጠት ለህለ ርኢስ ሕኩመት እስራኤል ክምለ መስል ሸክወት እግል ልትቀደም እቱ፣ እሊ ናይ ወዚር ናታንያሁ እግል ሰልፍ መረት ቱ። ምን 2009 እንደ አንበታ፣ እግል መደት ክልኤ ትሉሉይ ወክድ እግል ሕኩመት እስራኤል ለመርሐ ወዚር ናታንያሁ፣ እተ ለሐልፈ ሸህር ኦክቶበር ዲበ ገብአ ሕርያን ረአሰት ምንመ ልትፈለል፣ ልሳዕ ውቁል ሶት ለረክበ ሕዝብ እግል ለአስስ ሰበት ኢቀድረ፣ ላኪን ለዐድ ክም ሐዲስ ሕርያን እግል ቲዴ ትዳሌ ክምሰል ህሌት ልትሸረሕ። እብሊ አሳስ ህዬ ወዚር ናታንያሁ ዲብ ሰልጠት እግል ለአታልል ሐቆመ ተሐረ፣ ምነ ቅድምት እቱ ለህሌት ሸክወት ሑር እግል ልግባእ ለተአቀድር ሰዳየት ምን ውቁል ምጅልስ ናይለ ዐድ እግል ልርከብ ክምሰል ቀድር ወግም ህላ። እት ሱርያ በግብል ለህለ ነዓር ህጁማት እትላ ሰነት ሌጠ ሐድ 700 ጅና ክምሰል ቀተለው ዩኒሴፍ ሐበረ። ለዕልብ ምስል ናይ ደዓም ልትርኤ እት ሀላ፣ እብ ሰር ምንመ ናቅሰ፣ ቴለል ሱርያ ላኪን እስክ እለ ስን ለርአ ክምሰል ኢሀላ ለልርአ ክምሰልቱ ተቃሪር ለአፍህሞ። እተ ዐድ ሰነት 2018 ዝያድ 1100 ጅና ክምሰል ቀተለው ለሐበረው ተቃሪር፣ እት ቀበት ሰማን ሰነት ለዐበ ክምሰልቱ ለትሐበር። እብ ሰበብለ ሰነት 2011 ለትከሰተ ወእስክ እለ ሕሉል ለኢረክበ መሻክል፣ ዝያድ ሰር ሚልዮን ነፈር ልትቀተሎ እት ህለው፣ መላይን ህዬ ትሸዕተረው። ለነዓር እግል ልትሀወን ገብእ ለጸንሐ ናይ መንጠቀት ልግባእ ወእድንያይ ጅህድ ለትሰሚ ፍገሪት ሰበት ኢትረከበት ምኑ፣ ለከሳር እንሳንየት እግል ሊዚድ ክምሰል ቀድር ሙተቅብለት ናይለ ድዋር ለሐልሎ። ግብለት ኩርያ ምስል ያባን ለባቱ እትፋቅ አምን እግል ተአትካርሙ ለሓለፈቱ ቀራር ክምሰል አትራየመቱ አትአመረት። ለዐድ እብ ሰበብላ እት ፍንጌ ክልኢተን ለድወል ለትከለቀ ፍንጌር ተጃረት እግለ እትፋቅ መስኩበት እግል ትሽጠበ ክምሰልቱ ሕብርት ህሌት። ምናተ፣ ሕኩመት ግብለት ኮርያ ዮም 22 ኖቨምበር እተ አፍገረቱ ሸሬሕ፣ ለበርናምጅ እግላ ኢተሐደደ ወቅት ክምሰል አትራየመቱ ቱ ትሸሬሕ ለህሌት። ርኢስ ውዘራእ ያባን ሺንዞ አቤ፣ ግብለት ኮርያ ለነስአተ ምስዳር እስትራቴጅያይት ቀራር ተ እት ልብል ሐመደየ። ለእትፋቅየት መስኩበት ምን ቅብለት ኮርያ እግል ትምጸእ ለትቀድር ፈርሀት፣ እት ሰነት 2016 ክምሰል ትፈረመት ተቃሪር ሸሬሕ። እት ክፍለት ናይ እሊ ወሬሕ እት ፍንጌ ግብለት ኮርያ ወያባን ለትረአ ፍንጌር ተጃረት፣ ዕላቀት ዲፕሎማስየት ወዐስክርየት ተእሲር ክምሰል ሰብብ እተን ልትሸረሕ። ለፍንጌር ተጃረት እግል ልትሀወን ለገአ ናይ ክልኤ ደውለት ህድግ ፍገሪት ክምሰል ኢትረከበት ምኑ ልትሸረሕ ሀላ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ። እዘ ታብዕ ታርፍ ለሀለ በራምጅና እግል ነሓልፈኩም ቱ ወደሐን መዮ።